아시나도 프린더월동 쓰니까 잘 कुशाग्र उदकं सुधां नमः। कुशाग्र ଉଦକଂ ଶଶୀ ଶାଶୁ ନାମ ନା କିଏ କହିପାରିବ? ପାର। ପାର୍ବତୀ। ପାର୍ବତୀ। ପାର୍ବତୀ ଦେବୀ ଆସନ ନମଃ। ପାର୍ବତୀ ଦେବୀ ପାଦ ଆସନ ନମଃ। ଶିବ ଶିବାଙ୍କ କୁମାର ନାମ ଦେଶ ପିତୃ ପିତାମହ ମାତା ମାତା ପ୍ରମାତା ପ୍ରଦାନ ପ୍ରତିଷ୍ଠାନିଦಂ ପିତୃପୁରୁଷାୟ ମାତୃ ପକା ବୋଲେ ସବୁ ପ୍ରକାର। ଛାଡ଼ିବ ସକଳ ସଂଶୟ କର୍ମ କରଣେ ସ୍ୱତନ୍ତ୍ର ନୁହେଁ ସର୍ବ କାଳେ। ଧୂପ ଦୀପ ଟିକେ ବୁଲା। ଧୂପ ଆଗେ ଟିକେ ବୁଲେଇ। ପିତୃପୁରୁଷାୟ ମାତୃପୁରୁଷାୟ ଧୂପେ ନମଃ, ଦୀପେ ନମଃ, ଧୂପ ଦୀପାନ୍ତ ପ୍ରତି ଆଚମନିକಂ ସଦା। ସନ୍ନ ଦେବୀ ଅଭିଷ୍ଟ ଆପନ୍ତ ସଞ୍ଜୟ ସଞ୍ଜ ଗଙ୍ଗେ ଚ ଯମୁନେ ଗୋଦାବରୀ ନର୍ମଦେ ସିନ୍ଧୁ କାବେରୀ। ପିତୃ ପିତାମହ ପ୍ରପିତାମହ ଆତ୍ମା ପ୍ରପତାମହ ବାକ୍ୟ ପାର୍ବଣ ପ୍ରତିଷ୍ଠାନିକಂ ପିତୃପୁରୁଷାୟ ନମଃ।